መጽሐፈ ነገሥት ካልእ ምዕራፍ 23። ወዝንቱ ነገሩ ለዳዊት ደኃሪ ምእመን ዳዊት ወልደ እሴይ ወምእመን ብእሲ ዘአቀሞ እግዚአብሔር አምላከ ያዕቆብ ወአዳም መዝሙረ እስራኤል። ወመንፈሰ እግዚአብሔር ተናገረ በላዕሌየ ወቃሉ ውስተ ልሳንየ። ወይቤ አምላከ እስራኤል አምሳለ ነገሩ ለእጓለ እመሕያው ከመ ታጽንዑ ፍርሃተ እግዚአብሔር ወብርሃነ እግዚአብሔር። በጽባሕ ይሠርቅ ፀሐይ በነግህ ወይመጽእ ብርሃኑ ወእምዝናም ይስዕር ሐመልማል ውስተ ምድር። ወዝውእቱ ቤትየ ዘምስለ ጽኑዕ እስመ ኪዳነ ዘለዓለም ድልው አቀመ ሊተ እንተ ዕቅብት በኵሉ መዋዕል። እስመ ኵሉ ሕይወትየ ወኵሉ ፈቃድየ በእግዚአብሔር። እስመ ኢይሠርጽ ዐማፂ ከመ ዐቃቤ ምልኅት ከማሁ ኵሎሙ እሙንቱ። እስመ አኮ በእድ ዘይመልኅዎሙ ወአኮ ሰብእ ዘይጻሙ ቦሙ ወኢበብዝኃ ሐጺን ወኢበብዝኃ ዕፀ ኵናቱ ዘእንበለ ዘይውዕዩ በእሳት ወይነድዱ በኀሳሮሙ። ወዝውእቱ አስማቲሆሙ ለጽኑዓኒሁ ለዳዊት ኢያቡስቴ ከነናዊ መልአከ ሣልስተ እዴሁ አዲኖን አሶራዊ ዘቈልቈለ ላዕለ 800 ብእሲ ሐራ በምድር። ወምስሌሁ ኤልያና ወልደ እኅወ አቡሁ ለዳዊት ወልደ ሱሲ ዘምስለ ሠለስቱ ኃያላን እለ ምስለ ዳዊት። ወአመ ተዐየሩ ኢሎፍሊ ተጋብኡ በህየ ይትቃተሉ። ወሶበ ጸርሑ ሰብአ እስራኤል ውእቱ ተንሥአ ወቀተሎሙ ለኢሎፍሊ እስከ ደክመ እዴሁ ወየብሰ እዴሁ በመጥባሕት። ወገብረ እግዚአብሔር ዐቢየ መድኃኒተ ይእተ አሚረ ወሕዝብሰ ነበሩ በድኅሬሁ። ወባሕቱ ይሰልቡ ምስሌሁ ሳሩክያስ ወእምድኅሬሁ ሴሜኮይ ወልደ አጌ አሮዳዊ። ወተጋብኡ ኢሎፍሊ ወሐጋይ ወሀሎ ህየ አሐዱ ገብረ ገራህት ምሉእ ብርስነ። ወጐዩ ሕዝብ እምቅድመ ገጾሙ ለኢሎፍሊ ወቆመ ማእከለ ይእቲ ገራህት ወአድኀኖሙ ለእስራኤል ወቀተሎሙ ለኢሎፍሊ። ወገብረ እግዚአብሔር ዐቢየ መድኃኒተ ለእስራኤል። ወወረዱ ሠለስቱ እምነ 30 አርእስት ወበጽሑ ውስተ ቃሶን ኀበ ዳዊት ውስተ በዓተ ኤዶላም። ወመሳፍንቲሆሙ ለኢሎፍሊ ተዐየኑ ውስተ አንቀጸ ራፋይን ወዳዊትሰ ይእተ አሚረ ውስተ ቅጽር ሀሎ ወኃይሎሙ ለኢሎፍሊ ይእተ አሚረ ውስተ ቤተ ልሔም። ወፈተወ ዳዊት ወይቤ መኑ እምአስተየኒ ማየ እምዐዘቅት ዘውስተ አንቀጸ ቤተ ልሔም። ወሀለወ ኃይሎሙ ለኢሎፍሊ ውስተ ቤተ ልሔም። ወሰጠቁ ማእከለ ትዕይንቶሙ ለኢሎፍሊ እልክቱ ሠለስቱ ጽኑዓን ወቀድሑ ማየ እምይእቲ ዐዘቅት እንተ ውስተ ቤተ ልሔም ወነሥኡ ወአምጽኡ ኀቤሁ ለዳዊት ወአበየ ሰትየ እምኔሁ ወአብጽሖ ለእግዚአብሔር። ወይቤ ኀሠ ሊተ እግዚኦ ገቢሮቱ ለዝንቱ እምሰትየ ደሞሙ ለእለ ሖሩ ወመጠዉ ነፍሶሙ። ወአበየ ሰትዮቶ። ወከመዝ ገብሩ እልክቱ ሠለስቱ ጽኑዓን። ወአቢሳ ወልደ ሶርያ እኁሁ ለኢዮአብ መልአኮሙ ውእቱ ለሠለስቲሆሙ። ወውእቱኒ አንሥአ ኵናቶ ላዕለ 300 ወዝንቱ ምዝጋናሁ ሎቱኒ በውስተ ሠለስቲሆሙ። ወውእቱ ይከብር እምሠለስቲሆሙ ወኮነ ሎሙ መልአኮሙ ወእስከ ሠለስቲሆሙ ኢበጽሐ መኑሂ። ወብንያሰ ወልደ ዮዳሄ ውእቱኒ ብእሲ ዘብዙኅ ዕልገቱ እምቀባስሄል ወውእቱ ቀተሎሙ ለክልኤቱ ደቂቀ አርኤል ሞዓባዊ። ወውእቱ ወረደ ወቀተሎሙ ለሕዝብ እለ ማእከለ ዐዘቅት አመ ዕለተ በረድ። ወውእቱ ቀተሎ ለብእሲ ግብፃዊ ወውእቱሰ ብእሲ ነኪር ወውስተ እዴሁ ለውእቱ ብእሲ ግብፃዊ ኵናት ከመ ሰርዌ ተንከተም። ወወረደ ኀቤሁ በበትር ወነሥአ እምእዴሁ ኵናቶ ለውእቱ ግብፃዊ ወቀተሎ በኵናቱ። ወከመዝ ገብረ ብንያሰ ወልደ ዮዳሄ ወዝንቱ ምዝጋናሁ በውስተ ሠለስቲሆሙ ኃያላን ወክቡር እምሠለስቲሆሙ ወኢበጽሐ ኀበ ሠለስቲሆሙ መኑሂ። ወሤሞ ዳዊት ላዕለ ትእዛዙ። ውእቱ አስማቲሆሙ ለጽኑዓኒሁ ለዳዊት አሳሄል እኁሁ ለኢዮአብ ወውእቱ ላዕለ ሠለስቱ ኤልያናን ወልደ ዱዳኤ ዘቤተ ልሔም ሳሚ አሮዳዊ ኤልያቃ ሐሮዳዊ ሶሊ ሳፍጣዊ፣ ኤራስ ወልደ ኤሳካ ቆቅያዊ፣ አብዮዜር አናቶታዊ ዘእምነ ደቂቀ አስጤቱ፣ ኤላን ኤልዮናዊ፣ ኖኤሬት ዘውስተ ፋጡ፣ ሄሌብ ወልደ ቦአና ሐንጢፋዊ፣ ኤታይ ወልደ ሬማ እምወግረ ብንያም፣ ብንያስ ኤፍራታዊ፣ አሶም አብሪሳዊ፣ አቤኤለቦን ኤማሱኖስ አልሞናዊ፣ ኤልያሂባ አሴሌቦናዊ ወልደ አሶን፣ ዮናታን ሳሞና ኤሮዳዊ፣ አምናን ወልደ ሶሬ ራትራዊ፣ ኤሌፍሌት ወልደ አሶብ ወልደ መከኪ፣ ኤልያብ ወልደ አኪጦፌል ጌሎናዊ፣ አሶሬ ቀርሜሎሳዊ፣ አፌዎ አረባዊ፣ ኢአኪ ወልደ ዮናታን ማሶባ ዘእምደቂቀ ገለአድ፣ ኤልዩ አሞናዊ፣ ጌሎሬ ቤሮታዊ ዘይጸውር ንዋየ ሐቅሉ ለኢዮአብ ወልደ ሶርያህ፣ ኤራስ ኤተራዊ፣ ጋሬብ አታናዊ፣ ኡርያስ ኬጥያዊ ወኵሎሙ 36 ጽኑዓን።